ଗୋଟେ ଦିନେ ନନ୍ଦ ସୁତ କଦମ୍ବ ମୂଳେ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଦିନେ ନନ୍ଦ ସୁତ କଦମ୍ବ ମୂଳେ ଏ ରାଧା ରୂପ କାନ୍ତି ନେତ୍ରେ ଦେଖିଲେ। ଦୋହିଲା ଅନଙ୍ଗ ନ ପାରି ସହି, ଆଗୋ ଦୋହିଲା ଅନଙ୍ଗ ନ ପାରି ସହି। ଆର୍ କି ଉପାୟ ଏବେ କରିବି ମୁହିଁ ଯେ କାହାକୁ କହିବି ଯାଇ। ମର୍ତ୍ତକେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ ହେ। ମର୍ତ୍ତକେ ହୋଇବ ସଖା ଆଣିବ ରାଧିକା ନାରାୟଣ ନାରାୟଣ ହେ। ଆଜି କିପରି ପାଇବି ରାଇ, ଆଜି କିପରି ପାଇବି ରାଇ ଦୀନବନ୍ଧୁ ହେ। ବାବୁରେ ଅସିତ, ଆଜି କେନ୍ତା ପଥରେ ମୋର ରାଧା ମାଇକେ ପାଇମା ଯେ କହ ତ? ହଁ, ହଁ। ଏ ବାବୁ, ଆଜି ଏ ଯମୁନା ଜଲେ, ଏ କଦମ ତଲେ ଦେଖିଦେଲା ବେଲେ ମୋର ମନ ଠିକ୍ ନି ଲାଗୁଛେ ରେ ବାବୁ। ମୋର ମନ କେନ୍ତା ଲାଗୁଛେ? ଏ ଧନ ମାଲିକେ ମୋରେ ଦେଖେ ନା ବେଲୁ ବାବୁରେ। ଏ ଚକା ମୁହିଁକେ ମୋରେ ଦେଖେ ନା ବେଲୁ ବାବୁରେ। ଇ ମୋର୍ ମୋହନେ ଚିତ ନା ବନା, ଇ ମୋର୍ ମୋହନେ ଚିତ ନା ବନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଗୋ ମୋର୍ ଦୂତୀ ନବୀନା। ଆଗୋ ଦୂତୀ, ତମେ ଯେନେ ଥିଲେ ବି ମୋର୍ ଧନ ଟକରଲିଏନ୍, ଜଲଦି ଜଲଦି ଘା ଆସ। ଏ ବାବୁ, ଯେ ଆବେ ତ ଦୂତୀ ଘରେ ଆସୁଥିବେ। ବାବୁରେ, ଏ ଧନ ମାଲିକେ ମୋରେ ଦେଖିଲା ବେଲୁ। ଏ ଚକା ମୁହିଁକେ ମୋରେ ଦେଖିଲା ବେଲୁ। ଏ ନଥ ପିନ୍ଧିକେ ମୋରେ ଦେଖିଲା ବେଲୁ। ଏ ଗୁନା ପିନ୍ଧିକେ ମୋରେ ଦେଖିଲା ବେଲୁ। ଇ ମୋର୍ ମୋହନେ ଚିତ ନା ବନା, ଇ ମୋର୍ ମୋହନେ ଚିତ ନା ବନା, କୃଷ୍ଣା, ମୋର୍ ରାନୀ, ମୋର୍ ଧନ, ଆସ ମୋର୍ ଦୂତୀ ନବୀନା। ଏ ମୋର୍ ଧନ, ମୋର୍ ସୁନା, ମୋର୍ ରାନୀ, ଆସ ରେ ମୋର୍ ଦୂତୀ ନବୀନା। ତେଣୁକରି କୃଷ୍ଣ କରାଲେ ମୋର ମୁଗ୍ଧ ହେଇଛି ଭାରତ ମୁଦ୍ରା ଅର୍ପଣ କରିଛନ୍ତି ସେ ବାବୁଙ୍କର ସର୍ବାରିଷ୍ଟ ଶାନ୍ତି ହବ ଆନନ୍ଦ କବାର। ବାବୁରେ, ତାଙ୍କ ରୋଗ ଦୁଃଖ ନେଇକରି ସୁଖ ପ୍ରଦାନ କରୁନ୍ ସେ କରୁଣାମୟୀ, କୃପାମୟୀ, ସେ ବିନ୍ଧ୍ୟବାସିନୀ ତାଙ୍କର ଛତ୍ର ଛାୟା କରି ରଖିଦନ୍ ବୋଲେ ଆନନ୍ଦ କବାର। ଏ ବାବୁ, ତେଣୁକରି କାଁ ହେଇଛି ଜାଣିଛୁ କାଏଁ? ବାବୁରେ, ଆଜି ଏନ୍ତା ବତର ସେ ନଥ ପିନ୍ଧିକେ, ଗୁନା ପିନ୍ଧିକେ ଦେଖି ଦେଇଛେ ଯେ। ତେଣୁକରି ବାବୁରେ, ଦେଖି ଦେଇଛି ଯେ ମୋର ମନ ଭଲ୍ ନି ଲାଗୁଛେ। ମତେ କେନ୍ତା ଲାଗୁଛେ ଜାଣିଛୁ କାଏଁ? ମୋର ମନ ତନା ବନା, ତନା ବନା ଲାଗି ଯାଉଛେ। ଏ ବାବୁ, ତେଣୁକରି କେନ୍ତା ପଥରେ ପାମା ବୋଲଛେ ବାବୁରେ ଗଣେଶର। କେନ୍ତା ପଥରେ ପାମା ଯେ କହ ତ ପିଲା? କେନ୍ ବୁଢ଼ୀକେ ଡାକଦେମା? ହେଟା ତ ଡାକି ଦଉଛେ ଯେ, ଶୁନ୍ ତ ବାବେ, ହମନା ଆଇବେ ତ। ଏ ବା। ହଁ, ହଁ। ହେ ଟକଲିଆନ୍ ରାହତର ମାକେ ଡାକ। ହେତାକେ ଡାକଦେମା। ହଁ, ମୋର୍ ମାମୁର୍ ମାକେ ଡାକ ଦିଆ, ଆବା ଜଲଦି। ବାବୁରେ, ତେଣୁକରି କାହିଁ ଜାଣିଛୁ କେଁ? ଏ ବାବୁ, ହେ ଡେବିରି ନାକେ ତାର ନଥଟେ ପିନ୍ଧିଥାଏ, ମୁହଁଟା ଯାଉଥାଏ ଝକି, ମୋର୍ ସୁନାର ମୁହଁଟା ଯାଉଥାଏ ଝକି। ଏ ଡେବିରି ନାକେ ତାର ନଥଟେ ପିନ୍ଧିଥାଏ, ମୁହଁଟା ଯାଉଥାଏ ଝକି, ମୋର୍ ସୁନାର ମୁହଁଟା ଯାଉଥାଏ ଝକି। ଆର୍ ମତେ ଦେଖି କରି ହସି ଦେଲା ବେଲୁ, ନେଇ ପାରୁଛେ ମୁଇଁ ଟାକି ରେ ଧନ, ନେଇ ପାରୁଛେ ମୁଇଁ ଟାକି। ଏ ସୁନା କି ରୂପା ଥି ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ, ଦିହିଟା ଗଢ଼ା ଯେ। ବାବୁରେ, ସୁନା କି ରୂପା ଥି ସେ ଦିହି ଗଢ଼ା ଯେ। ଇ ମୋର୍ ମୋହନେ ଚିତ ନା ବନା, ଇ ମୋର୍ ମୋହନେ ଚିତ ନା ବନା, ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା। ଏ ଧନ ମାଲିକେ ମୋର୍ ଦେଖଲା ବେଲୁ, ଏ ଚକା ମୁହିଁକେ ମୋର୍ ଦେଖଲା ବେଲୁ, ଇ ମୋର୍ ମନେ ଚିତ ନା ଭଲା, ଇ ମୋର୍ ମନେ ଚିତ ନା ଭଲା। ଏ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ନବ ନବୀନା, ଆସ ରେ ମୋର୍, ଏ ଆସ ରେ ମୋର୍ ଦୂତୀ ନବୀନା। ବାବୁରେ, ଆର୍ କାଣା ହେଇଛେ ଜାନିଛ କେଁ? ଆଗୋ କେଁ ତୋର ଗୁଟେ ମାଖି ଥିଲା ଧନ, ବାସନା ଯାଏ ଚହଟି ରେ ଧନ, ବାସନା ଯାଏ ଚହଟି। ଏ କେଁ ତୋର ଗୁଟେ ମାଖି ଥିଲା ଧନ, ବାସନା ଯାଏ ଚହଟି ରେ ଧନ, ବାସନା ଯାଏ ଚହଟି। ଆର୍ ଛମ୍ ଛମ୍ କରୁଥାଏ ପହେରି ପାଞ୍ଜର ତାର, ଧକ୍ ଧକ୍ କରୁଥାଏ ଛାତି ରେ ଧନ, ଧକ୍ ଧକ୍ କରୁଥାଏ ଛାତି। ତାକେ ନି ପାଇଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଏ ବିଲା। ହଁ, ହଁ। ମୋହରା ନି ଖାଏବୁ। ହଁ। ମୋହରା ଖାଏଲେ ଭେପ ଉକଲେ ଉକଲେ ମରବୁ। ନାହେଲେ ଉଚକି ହେମି। ହେଟା ତ ଜହ ଡେଞ୍ଜର। ବୋଲେ କେନ୍ତା କଲେ ମରମି? କେନ୍ତା କଲେ ମରବୁ? ହଏ। ଆମର ମିଶ୍ରକେ କହେବୁ। ଏ ଟ୍ରେନ୍ ଲାଇନରେ ଝପେ ହେମି ନିଲେ। ଶୁନ ତ। ହଁ, ହଁ। ମିଶ୍ର, ମିଶ୍ର ବୋଲେ କେନ୍ ମିଶ୍ର ବୋଲଛୁ? କେନ୍ ମିଶ୍ର ବୋଲଛୁ? ଆମର ମ୍ୟାନେଜର ମିଶ୍ର ନାଇଁ। କାହାକେ କହୁଛୁ? କରନି ବେଟାର ମିଶ୍ର। କାଁ ବୋଲେ ମି? ମିଶ୍ର ସାଙ୍ଗେ ଯିବୁ। ହଁ। ଇଟା ତ ପାଖକେ ଆଇଛୁ, କେନ୍ ନିକେ? ତୁସରା ପାସ୍‌କେ। ତୁସରା ପାସ୍‌କେ। ହଁ, ହଁ। ତୁସରା ପଲେଇ ଯିବୁ। ହଁ। ବିୟର ଗୁଟା ଚାରି ପାଞ୍ଚ ଆନବୁ। ହଇ। ଆର୍ ମଟନ ନି ହେଲେ ବି ଚିକେନ ହେଲେ ବି ଚଲବା। ସତ୍ କହୁଛୁ? ହଁ, ମନ୍ ନିକେ ଧରି କରି ଆଇବ। ହଁ। ଭଜା ଭୁଜି କରବା, ଖାଏମା, ପିମା ଆର୍ ଶୁଇମା। ବୋଲେ କେନ୍ତା ହେ ମରବୁ ହେଟା? ହଁ, ଏକା ଝାଁ ମରମା ତିନି ଜଣ। ତୁଇ କାଁ କରି ମରବୁ? ମୁଇଁ ବି ସେଟା ଲାଗି ବରା ହେନିନ। କାହାର ଲାଗି? ଏ ଲେନ୍ଛିଡ଼ି ଲାଗି। ହେଟ୍ ଭକୁଆ, ନି ହେଲା କଥା କହେସୁ ତୁଇ। ଏ ବାବୁ, ତେଣୁ କାଁ ହେଇଛେ? ଆଗୋ ତାକେ ନି ପାଏଲେ ମୋହରା ଖାଏମି, ମୋହରା ଖାଏମି, ମୋହରା ଖାଏମି। ଦେଖ ତ ବିପିନର ଏ ଭାବନା, ଦେଖ ତ ବିପିନର ଏ ଭାବନା। ଏ ସୁନା, ମୋର୍ ରାନୀ, ମୋର୍ ଧନ, ଆସ ଯେ ମୋର୍ ଦୂତୀ ନବୀନା। ହେ ଧନ ମାଲିକେ ମୋର୍ ଦେଖଲା ବେଲୁ, ହେ ଚକା ମୁହିଁକେ ମୋର୍ ଦେଖଲା ବେଲୁ, ଇ ମୋର୍ ମନେ ଚିତ ନା ଭନା, ଇ ମୋର୍ ମନେ ଚିତ ନା ଭନା ରେ ସୁନା, ମୋର୍ ରାନୀ, ମୋର୍ ଧନ, ଆସ ରେ ମୋର୍ ଦୂତୀ ନବୀନା, ଆସ ରେ ମୋର୍ ନବ ନବୀନା। ବାବୁରେ, ଆଉ ଛନ୍ କେନେ ଦୂତୀ ଘରେ ଯେ ଦେଖ ତ, ହାଁ?